ཁྱོད་ད་མ་ལེ། ཌོག་ཊར་སཱ་བིས་ཁྱོད་མོལ་ལ། འོ་ཅི། སྐྱོད་སྐྱོད་མ་ལེ། སྐྱོད་མ་ལེ། ཨ་ས་ལམ་ཨ་ལེ་ཀུམ། ཇུ་ལེ། སྐྱོད། སྐྱོད། ཡ། ཅི་ཞིག་འོ་ཟུག་ཨེ། ཁོག་ཙེ་ཁོག་ཙེ། ཁ་སུན་ས་ལ་རང་ལོང་ལོང་ཁྱེན། འདྲ་བ་ནས་རང་རྒྱལ་ཙེ། ཤི་ཅེ་རག་ལེ། ཧའི་ཁོ་ཐག་ལེ། ཤོད། ཨི་ད་ཤོད། འོ་ཅི་ལོ་ལོ་ཁྱེན། དབུགས་ཤིག་མ་མེད་ལ། ཧེ་ཁོ་ཆ་སོང་སོང་ཞག་ཙམ་ཞིག་ཡོད། ཞག་ཚ་ཅོ་ཨ་ནོ་མ་ཁྱེན། ཟླ་གསུམ་ཁ་བའི་རིགས་སོང་ཨ། དེ་ནས་ཨི་ཟུག་ཆ་ཆ་ཅིག་བཞུགས་སུ་ཡིན་རང་། དེ་ཞག་ན་ཡུལ་ལས་གམ་དེར་སོང་ན་ཟེར་གི་ཅི་མ་ཤེས། ང་ཞེ་གམ་དེར་སོང་ན་ཟེར་གི་ཡོད་ཁ་ནི་དེ་མི་ངོ་བོ་ནི་ཞལ་ཡང་མོ་ཞིག་འདུག་ལོ། ནོ་ན་ཁྱེན། ང་གལ་ཏེ་ལ་དེ་ཏི་རི་ཟེར་ཁ་ནི་ཟུ་མོ་ག་དེ་ན་ནི་ཡུལ་ལ་ཁྱེར་ཞུ་ཡིན། ཁོ་ཏི་རི་འདུག་ཟེར་ཏེ། ནོ་ན་ཁྱེན། དེ་བོ་ངེ་རང་རྣམ་རྟོག་ནོག། འོ་ཏི་བི་ཟུ་མོ་ནི་ཅི་སོང་། གལ་ཏེ་ངེ་རང་ཆམ་པ་མགོ་ཙག་སྙིང་ཁ་ཟུ་མོ། ངེ་རང་ཟུ་མོ་ག་ཟུག་ཞིག་ཡོང་ནང་ཅི་ངེ་རང་སངས་སུ་བཞུགས་ཤེས་ར། དེ་གི་ད་ཅི་སངས་སུ་འདུག་ཟེར་ན་ནང་ཁྱེན། ལ་ན་ཤ་ར་ཡོང་ཅེས་རག་པ། འོ་དེ་ན་ཙོགས་སེ་ནད་ཅིག་ཡིན་ནོག་ཏི་བི་བོ། ཨི་བོ་ཏི་བི་ཟེར་ནོག། ཡང་ཟུ་མོ་གུན་ལ་མགོ་ཙག་ཟེར་ནོག། ཆམ་པ་ཟེར་ནོག། མཁྲིས་པའི་ཟུ་མོ་ཟེར་ནོག། ཨེ་སི་ཌི་ཊི་ཟེར་ནོག། དེ་ན་ཙོགས་ལ་ཨི་བོ་ལ་ཏི་བི་ཟེར་ནོག་མིང་ང་། ཡང་ཅང་ཁྱད་ཅིག་མེད་ཀྱག། དེ་ཟུག་ག་དེ་ན་ད་ཅི་ཡང་འགྲོགས་པ་ན་ནོ་ཁྱེན། ང་ནི་ཨི་ཟུ་མོ་བོ་མི་རྒྱུད་དང་མི་རིགས་འུ་ཐུག་ཀུན་ནི་ཟུ་མོ་རྩོག་པོ་ཞིག་ཡིན་ན་རང་བསམ་མ་པིན། འོ་ཨི་བོ་ཚང་མ་མི་སྤེར་ཡིན་ནོག། ཏི་བི་ཟེར་ཁན་ནི་ནད་འབུ་བོ་མི་རིགས་དང་མི་རྒྱུད་དེ་ཟུ་མོ་ཞིག་མ་ནི་མེད་ནོག། ཨི་ནད་འབུ་བོ་མི་རིགས་མ་མཐོན་ཕྱུག་པོ་ངལ་བ་ཅན་སུ་ཞིག་ཡང་ཡོང་སྲིད་ད་ནོག། ཉེ་རང་ཕྱི་མག་དང་མཉམ་པོ་ཁྲག་ཡོང་ཅེས། ཚང་ལ་ཚད་རྒྱས་ཤེས། གཟུགས་པོ་རྔུལ་ཅེས། ཡ་གཟུགས་པོ་ངེད་ངེད་ཆ་ཅེས་སོགས་པོ་ཡོང་རག་ཡོང་རག། ཀ་དེ་ཡིན་མོ་ཁྱེན། དག་ས་ནོ་ནོ་རང་མོལ་ཁན་པོ་ཚང་མ་ངའི་གཟུགས་པོའི་ནང་ཚང་ཟེར། ཧའི་བར་བ་དེ་གར། ང་ཅི་མཐོང་སྟེ་ནོག། ཆེ། ཉེ་རང་གཟུགས་སེམས་པ་ཆུག་སེ། ཅང་སོང་མ་ནོག། ཡ། ཨི་ཤུ་བོ་བསྣམས་ཏེ། ངའི་ལེ་བོ་ར་ཊི་ན་སྐྱོད་ཡ། ན། ཁྲག་ནང་ཕྱི་མ་ཀུན་བལྟས་ཤོག་ཡང་ཨེག་སི་རེ་ཡང་ཆ་ད་ཟད། སྐྱོད། བསོད་ནམས། ནོ། ཨ་མ་ལེ་ཁྱེད་ད་ཟད་ད་ན། ཀ་ས། ཌོཊ་ཟེར་ཁན་ནི་མང་པོ་ཆད་མ་བཅུག་ག་དོན། ཧེ། ཆད་མ་བཅུག་ག་དོན་ན་ཟེར། ཡ། ཐུགས་རྗེ་ཆེ་ལགས་སོ། ཅི་སྐར་མ་ལེ། སྐྱོད་ལེ་བཞུགས། ཅི་སྐྱོད་ད་ཅི་ལེ། རིག་འཛིན་ནི་ཇུ་ཁོག་ཏེ་ཁོག་ཏེ་ཁ་སོང་ས་ནི་ལགས། བདུན་ཕྲག་གསུམ་ཐལ་ཅིག་སོང་། དེ་རིང་ཙ་པིག་ད་ལ་མེ་རག་བསམ་སྟེ་རིག་འཛིན་ནང་མཇལ་ལ་ཡོངས་པས། མ་རྒྱལ་ལ་སྐྱོད་ད་ཅི་སྐར་མ་ལེ། སྙིང་ཟུག་ཆེ་ཆུང་ཀ་ཞིག་ཡོང་ནང་ལྟ་ན་སྐྱོད་དགོས་ཤེས་པོ་མ་ཁག་ཅན་ཡིན་ནོག་པ། ཀ་རེ་ཁོག་རྩ་ནས་ཕྱི་དུས་ད་མཉམ་པོ་ཁྲག་ཏེ་ཡོང་རུག་ཡོང་ད་ཅི་ལེ། ཀ་ས་རེ་ཟིན་ལེ། ཙ་པིག་ཙ་ཡི་རིག་འདྲ་ཟུང་བ་ལགས། ཁོག་ན་ཡང་པོ་ཙ་ཡི་རིག་ཕྱི་དུས་ད་ན་ཁྲག་ཏེ་ཡོང་འདུག་ལེ། ཨ་ད་ཅི་སྐར་མ་ལེ། ཨི་སོགས་སེ་ན་རི་རྟགས་པོ་ཀ་བོ་ཕྱི་དུས་ད་མཉམ་པོ་ཁྲག་བིང་། ཡང་ཅག་ཁོག་ཚ་ཏེ་ཡོང་། ཡང་བདུན་ཕྲག་གསུམ་མི་ཚང་མ་ཁོག་ཡིན། ཡང་གཟུགས་པོའི་སྟོབས་ཤུགས་ཀུན་ཉམས་ཚིན་ཉམས་ཚིན་ཆེན། དེ་ནས་ཨི་སོགས་སེ་ཟུར་མོ་ཀུན་ཡོང་ན། ཊི་བི་ཨིན་ཤི་ཅེས་སི་ཅན་སི་ནོག་ཨ་ཅེ་ལེ། ཅི་ཐོང་པོ་མོ་རིག་འཛིན་ལེ། ང་མ་རང་པོག་ཤིག་ཅིག་པང་ང་ཅི་རྒྱུད་ན་མེད་ཀ་ན་ཟུ་མེད། ང་ཅི་ཡོག་སོ་ནོག་རིག་འཛིན་ལེ། ང་ཅི་ཐོང་ཐོང་ནོག། ཨ་ཅེ་ལྟར་ན་ཅི་ཐུའི་ཙོགས་ཤིག། བ་ཨི་ཟུར་མོ་བོ་རིགས་རུས་པ་རྒྱུད་དི་ཟུར་མོ་ཞིག་ཨིན་མ་ནོག། ཨི་ཟུར་མོ་བོ་ཅང་དེ་ཟུག་ཟུར་མོ་རྩོག་པོ་ཞིག་ཡང་མ་ནོག། ཨི་ཟུར་མོ་བོ་ཆམ་པ་ཙོགས་མགོ་ཚ། ཆམ་པ་ཡོང་བའི་འགྲོ། གྲོད་པ་ཤ་ལ་འགྲོ། བ་རིགས་རུས་པའི་ཟུར་མོ་ཞིག་ཅང་མ་ནོག་པ་ཅི་ལེ། ཨི་བོ་ལ་རྫ་དྲུག་སྨན་པོ་ལ་ག་ལྟར་ཆད་མ་བཅུག་ག་དོན་ན་ཟུར་མོ་སིང་མེད་ཀམ་ཆ་ནོག། ཨོ་ཏོ་མ་ནམ་རིག་འཛིན་ལེ་ཇུ་ང་འགྲོགས་ཏེ་མེད་ར། ཁོ་ཙོགས་པོ་ཅང་ཟུར་མོ་རྩོག་པོ་ཞིག་མ་ནོག་པ་ཅི་ལེ། དག་ས་ངས་ཟེར་ར་མི་ར་ག། ཨི་ཙོགས་ཟུར་མོ་ཆང་ཆུང་ཀ་ཞིག་ཡོང་ན་ངེད་ཅག་སྨན་ཁང་ཨ་ཧྲ་སྐྱོད་ན་བ་ཞབས་ཕྱི་ཡོང་ང་ཅག་འདུག་ཟེར་ནོག་པ་ལེ། འདི་ལེ་སྐྱོད་པ་མ་ལེ། ཅི་སྐྱོད་པ་མ་ལེ་སྐྱོད། ཌོག་ཊར་ས་བི་ཤུ་ཀ་ཏི་སར་པ་ཉེ་རང་ཟུར་ར་ཕུལ་མོ་ལ། ཨོ་ལེ། མ་རྒྱལ་ལ་སྐྱོད་པ་མ་ལེ། བཀྲ་ཤིས་བདེ་ལེགས། འབུམ་པ་རིག། ཉེ་རང་ངི་ཌོག་ཊར་རི་ཁ་ཉན་ཏེ། ཁམས་ཚན་ལ་སོང་སྟེ་ཁ་ཉན་ཏེ། སྨན་དཔྱད་ཏུ་སི་ཀ་མཛད་ད་ཉེ་རང་ཨི་ཊི་བི་ཟུར་མོ་བོ་སིང་རྒྱལ་ཏོག། ད་ཅིག་ཅག་རག་མི་ར་ལེ། ཅིག་ཅག་རག་ཅི་ལེ་ཇུ། ཁ་ཞི་ཡང་རྒྱལ་ལ་ཇུ་རག། ང་ཅི་ཆ་ཅེས་སང་ཡོང་མི་རག་ལེ། ཡ་ཅི་སྐར་མ་ལེ། ཐོ་རེ་ཨ་ཅེ་ལེ་རང་ཨི་སི་རི་པུར་ནང་ཏེ་ལེ་ཤོད་ད་ད། ཡང་སྨན་ངུ་ཏུ་སི་ཀ་དོན་ན་ད། ཇུ་རིག་འཛིན་ལེ་ཇུ། ཀ་ས་ཀ་ས། ཨོ་ཇུ་རིག་འཛིན་ལེ་ཇུ། ཐུགས་རྗེ་ཆེ་རིག་འཛིན་ལེ། ཡ་ཇུ་ལེ། ཇུ་ལེ་ཇུ་ལེ། ཡ་ཇུ་ལེ། ཇུ་ལེ་ཟོ་ནབ་ལེ། ཀ་སྐྱོད་པིན། ང་ཨ་རེ་ཙོགས་ལ་བ་ལང་ཞིག་རྒྱབ་པ་སོང་ལ་སྐར་མ་ལེ། དཀོན་མཆོག་མཁྱེན། ངང་ནིང་ཁོག་ཏེ་ཁོག་ཏེ། ཨི་བྲང་སོ་སོ་ཚང་མ་བོ་ཤེ་རག་ཟེར་ན་བྲེ་ཇུ། ཧའི་ཁོ་ད་ལེ་འོ་ཏེ་ན་ཟུ་བ་ཁོ་བ་རག་པ་ལེ། ཁོག་སེ་ཁོག་སེ་མ་ནེ་རྒྱལ་ལ་མི་རག། སྐར་མ་རང་ག་སྐྱོད་ད། དགོན་པའི་བཞུགས་ས། དང་རང་ཙ་བཞུགས་པ། ཟེར་ན་ཇུ། ཏེ་མ་ནེ་ནི་ལས་ངན་ན་ཡ་བཞག་སྟེ། སྨན་ཁང་ལྟ་ན་ཆ་ལོང་ཁོ་རང་ཡོང་བ་ཉེར་གོ། ཡ་ད་ང་ཨི་ཚོགས་ན་བ་ལང་རྒྱབ་སེ་ན་སྨན་ཁང་ལྟ་ན་ཆེན་ཙམ་སེན་མ་ཅི། རྒྱལ་བ་ཟེར་ན་བྲེ་ཏེ་ནེ་ང་ཆེན་ནེ་ཉེ་རང་ཀུ་ལེ་སྐྱོད་དེ་ཇུ་ལེ། ཡ་ཡ་ལེ་ཡང་ཀུ་ལེ་ཡོད་ཉེ་རང་སྐྱོད་དེ། ཇུ་ལེ་རིན་ཆེན་ཅི་རྩིས་སེ། ཇུ་ལེ་སྐར་མ་སྐྱོད་དེ། ང་ཡི་རན་ཐག་པོ་རྩིས་མཚམས་པ་ད་ན་ནིང་ན་རེ། མི་ཤིན་དང་འདུག་པ་སང་རན་ཐག་པའི་པ་ཏང་མི་འདུག། དེ་ནི་ང་ཅི་རྒད་པོ་རྒད་མོ་མི་ཤི་ནི་དེ་ཕེ་འགྲིག་ག་མི་ནུག། ཡང་ཅོན་ཚམ་ཡ། ད་སྐུ་རུ་འོ་ཚང་མ་ནོ་ནི་ཁྱེར་མི་ནུག་ད་མགོ་མ་ན་ཅོ་ཅེས། ནང་ནི་རིན་ཆེན་ཇུ་མདང་རང་ཅག་དགུན་ཕེ་ཅེས་བསྟན། ཁོག་སྟེ་ཁོག་སྟེ་ཆམ་པ་ཤ་སྟེ། སྨན་ཁང་ལྟ་ལ་ཕྱིན་ཚམ་པ། བདེན་བདེན་སྐར་མ། ངའང་མི་སྡུག་ལོང་མེད་པ་ཡིན་ན། ཅིན་མ་ནི་ཁོག་སྟེ་ཁོག་སྟེ་འགྲངས་པོ་ཚ་སྟེ་ཤེས་རག། ངའང་ཨ་ཞང་ཨམ་ཆིའི་ས་ན་ཆེན་བསམ་སེན་པ། རིན་ཆེན་ཇུ་ངའང་ནི་ཁོག་སྟེ་ཁོག་སྟེ་བདུན་ཞག་གསུམ་ཐལ་ཅིག་སོང་། ཨི་རི་ལས་ངན་ནེ་བཞག་སྟེ། སྨན་ཁང་ཆ་ལོང་མ་འོངས། ད་དེ་རིང་ངི་སྨན་ཁང་ཨ་ས་ན་ཆེན་བསམ་པ་རིན་ཆེན། བདེན་བདེན་སྐར་མ། ང་ཧ་ནི་ཡུ་ཙ་པིག་ཚིག་ཟེར་ན་ང་ད་ཨ་ཞང་ཨམ་ཆི་ཀ་ས་ན་ཆེན་བསམ་སེན་པ། ནི་ཨ་ཅོ་རང་ཌོག་ཊར་ལ་མ་སྟན་པིན་ནེ། སྟན་ཅེས་མ་ན་སྐར་མ། ཌོག་ཊར་ལ་ཅི་ཡང་སྟན་པིན་པ། ད་སེམས་པའི་ཕ་ར་ཨམ་ཆི་ཞིག་སྟན་ན་བསམ། ཅི་པ་ད་ཡང་མགྱོགས་ས་རིག་མི་རྒྱལ་ལེ། དེ་ལན་པོ་ད་ངས་ང་ད་ར་ཁམས་ཟེ་སོ་ན་ལ་སྟན་ན་བསམ། ཌོག་ཊར་རེ་མ་མ་མི་རྒྱལ་ལེ་ཧེ། རྒྱལ་རྒྱལ་སྐར་མ། རང་རང་གི་དད་པ་ནོག། ཡ་དེ་ནས་རིན་ཆེན་ནང་བཞུགས་སེ། ཡ་རྒྱལ་སྐར་མ། སྐར་མ། སྐར་མ། སྐར་མ་ལེ། ཧའོ། ཡང་ཌོག་ཊར་ལ་སྟན་ན་ཆེད། ཧའི་རྣམ་རྟོག། ཡ་ཇུ་ཡ་ཇུ། ཇུ་ལེ། मन की बात है जन जन की, संघर्षों के कुछ किस्से, कहानी कुछ सफलताओं की, अनकही विरासत की, उम्मीदें नए भारत की। महीने के आखिरी रविवार का रहता है इंतजार, मलयाचल के आंचल से विंध्याचल के आंगन तक, ब्रह्मपुत्र के घाट से हिमालय के विस्तार तक होती है मन की बात प्रधानमंत्री के साथ। तो सुनिए इस महीने 27 मार्च सुबह 11 बजे मन की बात, आकाशवाणी और दूरदर्शन के सभी चैनलों पर। आप भी माननीय प्रधानमंत्री के मन की बात का हिस्सा बन सकते हैं। इसके लिए आप अपने सुझाव post box number 111, Akashvani Delhi पर भेज सकते हैं और नमो ऐप या माईगॉव के ओपन फोरम में पोस्ट कर सकते हैं। तो याद रखें, रविवार 27 मार्च सुबह 11 बजे मन की बात।